እኔ ከናዝሬት ነው የመጣሁት። ስሜ አበበች ነው። ጌታ ያረገልኝ ልብ ህመም ነበር የምታመመው። 5 አመት ነው የታመምኩት። ከዛ አመንኩት በአመቴ ታምሜ። ሲያምን በመሃሉ ትቶኝ እንደገና ተመለሰብኝ። ስመለስብኝ ከራሴ በላይ ሆነ። በቃ ለህይወቴ አሰጋኝ መንገርችዬ አለድም። አክምቤት ሲወስደኝ አክምቤት ያው ልብ ህመም ነው መድኃኒቱን ለምን ተወይ ትከታተል ተባለ። ስከታተል አድነኝም ጭራሽም ከእንቅርት ልብሽ ላይ እንቅርት ሊያመጣ ነው ከሱ ጋር እየተገናኘ ያሰጋሻል መድኃኒቱን እንዳታይ ያሉኝ። ደሙን እስከ አዲስ አበባ ድረስ ወስዶ መረመሩት። ያው ነው ልብና እንቅርት ነው። እንቅርትሽ ደግሞ መድኃኒቱን ከተውሽ ብርሽን ትደረጋለሽ አሉኝ። እንቅርት ወጣብኝም አላየውም ግን ልብ ህመም በፊትም ትታመማለሽ ብሎኛል አክምቤቱ። ከዛ ከራሱ በላይ ሲሆን ባለቤቴ ይዞኝ መጣ። ገስታውስ ገባው። አርብ ለታ ገብተን ቅዳሜ ጠዋት የስጋብር አገልጋይ እንትን አለኝ አገለገለኝ። ጠዋት ቅዳሜ ለታ ሲያገለግለኝ ድነሻል፣ ውርወራ ነገር ነው ይሄ፣ ምንም በሽታ የለብሽም፣ ድነሻል፣ ውርወራው ከአንቺ ላይ ተሰብሯል፣ ድነሻል፣ እንቅርትም የተባለ የለም፣ ልብሽም ድኗል አለኝ። ገብቼ በቃ እኔ በእግዚአብሔር ቃል እሱን አምኜማ እንደ እንጀራ መድኃኒት አልበላም ብዬ ያንኑ ቀን ተውኩት። አመቴ ነው አሁን፣ ጠር ነው የመጣው፣ ጠር ውስጥ ያለፈ ጠር አመቴ ነው ከመጣው። እስከ አመት ድረስ አይቻለሁ፣ ምንም በቃ ደህና ሆኛለሁ። እህሌንም እንደገባው በላው። በፊት ውሃ የለ እህል የለ ምንም፣ በቃ በተኛውበት ቦታ እንዲህ አፈረፍረኛል ነበር ልብ እስከሆነ ድረስ። አሁን ሁለተኛ እንቅርት ነው ሲሉኝ ደግሞ ደነገጥኩት። በቃ ከእንቅርት ጋር ተያይዟል ልብሽ ሲሉኝ፣ በቃ እሱ በአንድ ቀን እግዚአብሔር ፈወሰኝ፣ በአንድ ቃላት ፈወሰኝ እግዚአብሔር። ኢየሱስ የተባረከ። ያንኑ ቀን ገብቼ መድኃኒቱን ተውኩት። በሁለተኛ ቀን እህል ሰጡኝ፣ በላው እህልን። እስከ አንድ ወር ድረስ እህል ሳልቀምስ ነው በወር የበላሁት። ከዚህ ገብቼ የእግዚአብሔር ሰውንም ምስጋና ስጡልኝ። የእግዚአብሔር ሰው ብታመሰግኑልኝ። ድኛ አለው እስከ አመቴ ድረስ አይቻለሁ። በቃ ሃሌሉያ! እስቲ ለጌታ ከዚህ በላይ አጨብጭቡ። እቺ እናት መጀመሪያ ስትመጣ ይጥላታል ከልብ ህመም የተነሳ ማለት ነው። ከየት ሀገር ነው የመጣሽው? ከናዝሬት ነው። ምድሮ ሌላ ቋንቋ የምትችው? እኔ ኦሮምኛንም እችላለሁ። በቃ በኦሮምኛ በደንብ ትነግሪናለሽ። ትንሽ መግለጽ እየተቸገረች እንደሆነ አይቻለሁ። እና የልብ ህመምተኛ ነበረች፣ መቆም አትችልም፣ ያንፈራፍራታል። እንደው ለአንድ አመት ነው ቼክ ያደረገችው። ምግብ መብላት አትችልም፣ እንደገና ደግሞ መጠጣት አትችልም። ስትመጣም እንደዚህ አልነበረችም። እዛ ጋር ነበር ተፈርፍሬ የተኛሁት በስምንት ሰዓት። ኢየሱስ ክርስቶስ ይባረክ። ይሄ ስትሰሙት ቀለል ያለ እንዳይመስላችሁ፣ ምናልባት ካገላለጽ የተነሳ ነው። ሐኪም ቤት ሄዳ ብዙ ቦታዎች መፍትሄ አላገኘችም። ትንሽም ቢሆን በመድኃኒት ነው የምትንቀሳቀሰው። ግን የሚገርመው ነገር እዚህ ከተፈወሰች በኋላ መድኃኒቷን ጣለች። ይኸው ለአንድ አመት እየበላች እየጠጣች፣ መውደቅ የለ፣ መንፈራፈር መንቀጥቀጥ የለ። ኢየሱስ ክርስቶስ ይህንን በሽታ ከላዋ ላይ ያነሳ። አሜን። ስለ ጌታ ከፍ ያለ ልታነቅጨባ። ክብር ለጌታ ይሆን። እግዚአብሔር ይባረክ። እስኪ በቋንቋሽ አጠር አርጊና ንገሪን። እሺ። አጋ መተሸኒቲ መነ ያዳረቀ የተነኒ ማልን ጀ አቺ አዳሙ መዶፍተር ጎዳና ብረ ረቀ የተነኒ ለጴ ደናን ጀዴ አመ ማለን ጎደ የተነነ ቄቶ አመተቲ መታክ ያ ኦልታነን አገው ምትተን ክኒኒ ከነ ልቅም ሰየ የተነን ከኤቶ አመንቲ ፉደድ አመተቲ መታክ ያ ኦልተይ ሆነ አመንቲ ፉደዱ ነዲሴ ሶቤቶ በቃ ነዲሴ አከነዲሱ ነቲ ፈቃደቱማ ዴቢሴም አመተ ተኮነተ ቺሴራውተ አመተ ለመታ ትትነት ዴቢ ነትን ደብዬ ስለ አከመንታ አጀ በቃ ማቺ አመንቲስ ፍራድ ማልቱ በደሜ ማልቱ ጅረጄ ኡፍማክያ ኡፍት ሴና ጎዴራ ወደውዱን አከንታነ ትነኩ በሞ ሰንጫላ ነኩ በሞ ነት ደብሴ አማስ ማን ማያለት ትነ ደብሴ ነ ደብስና አራ እንቅርቲ ሞርማጅ ወልቀበተኒ ኢጋክየ ይፍረተን ኢጋክየ ወራበኒ አዲስ አበባ ፍደኒ አዲስ አበባ ራ ኢግንክየ ጉያሸን ትን ደብዬ ደብናን አማስ ሞላደኒቲ አራ እንቅርቲ ወጅ ወል እንከይ ከናፉ ሚዳ ጉዳ ረሲጋ ክኒኒ ከነ ዲስናን
Obrushini sigon engkerti bek kini ni kanan ni sini engkerti mor mayala obrushini taja engkerti nagaran. Lepenu kuman aku kumamodan deh tun dia umpekama. Ama marre rakannan ini warna gol walale kini ni guyat kini ni lama lama jarlik emsa gararualik emsa bishanu nugu guzuma kini ni emsa bicara leper ragadibusa minani nyatu gararuatalik emsa. Ama kaya mata saati oltanan kaya nafidet ufiani. Nabi ini darah sabar segera cananjer abba waraki. Yang negara cipta kamera kaki ya ulte enje ini. Adu jima tak galgal sah sah deh titi kahane dufne. Nerkiset asih negara bajaj nasper madurat nabuste. Kitten mau bahate bakkeset naku fiseti. Isaho menafidan anjer tapi kacar kena tafarsanya tapi kesan cise tuani. Kahani galgal gas tati nugu ecchani. Ganama kita ame ganama nan debi. Ho debi ne asih dufnu. Nabi ini sene rawate. Tara dan istilahnya, sokong di tina kadate kunder benna ada umang kabdu firati, der benna kabdu malay nanjere, aci marre naf kadate, engkerti dan anjani bela pebi cawat iya, nang kunis semua baka kan tin amanin nanjere, nanggalé, anu wakak kabu nawaja dulu anu wakak nacale, nan kini ni kate wakat ti gori, tenan, nan ni se kini ni asih galé, to adu lama tapi den nanya te bishan nanduke, kini ni harre tin debe, gofka yes. Awak ayo galan nisihka tu. Ini fahy sahke inya goftan kiyah dua kasa. Jama bana cawat aggana gofta Yesus abba galan nisihka tu gofta kiyah galatom. Galan nisihka tu gofta kiyah galatom. Akan agar karreta tundra agar kari gofta kiyah Yesus abba galan nisihka tu. Kebur lagi thal Yesus ihon. Aum badam benitan aggaracu acap cebusti lagi thal. Kafir elilka acap caba. Kebrihun lagzaver, kebrihun lamla kacin, kebrihun, kebrihun, kebrihun. Cemerun na cep cebu. Ia riau misteri. Yesus kandung zarin misaralu. Zaver amla kita barrakehon. Cucah cunan sunna. Bagi itu abe Yesus Kristus sembelu. Amin. Lazal alam. Tafawus ashal. Amin. Kazari cemeru. Zaver amla. اتف برکت کبر بالایش لیام اتال زیابر نامش گنجی بالوات آمین گیتای یسوع تبار رکیم گیتای یسوع نامش گنجی زیابری بارکش آمین آمین گیتای سومی تبار رکیم زیابر دنکنو آمین ثامراتی میادرگسونو یک زیابر منفست ثمول تالج اچب چبون نشنجوار زیابری بارکش تبار رکیه تاچن گیتای سیوارکش. یک زیابر سو. هت آشنی رسا چواند نگرال. به کمن نالج. سر رداکا کویو حالا. ل آمیست تکتاتای آمد تابلیتونو سیجالو آلچ. آمیست آمد. آمیست آمد توسی جالو آلچ. یا آمیست آمدون تابلیتون یا کومچو. آکومچ. دیفن آندامتون واتال منم به ما میل بینی مالج. تادیا کزی بالای ل گیتای ل یسوس کریستوس کبر. آمیست آمد به مدرانی سر ردا. زیابر املاکی بارک زاریم یسوس کمان نیوم بشته یفوبوسال زاری ترنیان این اینگ میل کاله بگیت ها به یسوس کریستوسم ترایان چی ترایان تی هنال فوس بلای چلی آلفال زیابر دینک نگری آرگال آمین آچم چبو نشنجوا تبارکیه تا Ya Facebook guys, acchenan profit dera selaga. Oh, hiswar Anointing TV ya milaun like na follow ya drugu. Andihum ya YouTube channel acchenan Anointing TV channel ya milaun subscribe ya drugu. Bayagizau ya menelag acchon ya telaiu video chendi derso ya daul melikatoni channel.